श्री गणेशाय नमः। नमस्कार बंधुगण, जय जगन्नाथ। ए कली जुगरे अल्पायुष मनुष्यों पाई केवल भागवत पठन श्रवण ही मुक्तिर एकमात्र आश्रय। भाव भक्तिर सह श्रवण द्वारा आस्ते आस्ते वैराग्य प्राप्त होई ज्ञान उदय होइथाए। एहाको भावर सह नित्य श्रवण द्वारा परम पद मोक्ष प्राप्त हुए। एणु परम शास्त्र भागवत अभ्यास करुथिबा नित्य आसंतो प्रथमे भागवत वंदना करिबा, तापरे भागवत आरंभ करिबा। किछि समय हो पछे सुनिबाको निश्चय चेष्टा करंतो। नमामि नमामि महा ग्रंथ भागवत, कृष्ण रसे रसायनित रसपूर्ण गीत। नमामि नमामि कृष्ण गोविंदाय नमः। उद्धवंकु देल पुण्य भागवत धर्म, तत्वपूर्ण अर्थपूर्ण जीवनर वेद। अभ्यास मात्र के कोटि जीव अवसाद। परम मंगलमय भागवत वाणी, जीव तरे जीव शुणी भवतरंगिणी। नमामि नमामि व्यास विष्णु अवतार, जन कल्याणे करिल भागवत सार। वेद पुराण रु सर्व सार को साउटी, भागवते देइअछ माळ परि गुंथि। नमामि नमामि आहे दास जगन्नाथ, प्राकृत छंदे बांधिल श्रीमद्भागवत। नमामि सुत शौनक मैत्रेय विज्ञ, नैमिषारण्ये करिल भागवत यज्ञ। नम नम परीक्षित राजर्षि विज्ञानी, भागवत सुनाइले शुक ब्रह्म ज्ञानी। नमामि नमामि ब्रह्मा विष्णु महेश्वर, नमामि देवर्षि नम भक्त विदुर। परम शास्त्र प्राणीक निस्तारण पथ, नमामि नमामि शास्त्र श्रीमद्भागवत। श्रीमद्भागवत महापुराण दशम स्कंध द्वारिका लीला अष्टाशीतितम अध्याय। श्री शुक उवाच प्रेम आनंदे कुरु वीर, पड़ई मुनिंक पयर। धरणी भारा निवारण, अनादि परम कारण। अनंत तुले नर हरि, मनुष्य रूपे अवतरी। आनंदे द्वारावती पुरे, विहार मनुष्य व्यवहारे। विद्या ज्योतिष अनुमाने, ओइले ग्रहकार माने। ज्योतिष कृष्ण पासे जाई, बोलंती सिरे कर देई। भोनाथ सुण सावधाने,
ମକର ପଞ୍ଚଦଶ ଦିନେ ତୃତୀୟା ମୁହୂର୍ତ୍ତ ପ୍ରବେଶେ ସିଂହିକା ସୁତର ବିତ୍ରାସେ ଦିବସେ ପ୍ରକାଶିବ ନିଶି ପ୍ରଳୟ କାଳ ପ୍ରାୟ ଦିଶି ଏମନ୍ତେ ଦୈବଜ୍ଞ ବାଣୀ ଗୋବିନ୍ଦ ସାବଧାନେ ଶୁଣି ଘୋଷଣା ଦେଲେ ପ୍ରତି ପୁରେ ତୀର୍ଥ ଗମନ ଅନୁସାରେ ଗୋବିନ୍ଦ ନନ୍ଦୀ ଘୋଷ ରଥେ ବସି ମିଳିଲେ ରାଜପଥେ ଶ୍ରୀକୃଷ୍ଣ ଯାନ୍ତେ କୁରୁକ୍ଷେତ୍ରେ ସଜ ହୋଇଲେ ଜ୍ଞାତି ଗୋତ୍ରେ ଦେବକୀ ବସୁଦେବ ଘେନି କୃଷ୍ଣର ଯେତେକ କାମିନୀ ପ୍ରଦ୍ୟୁମ୍ନ ଆଦି ପୁତ୍ର ଯେତେ କହିବି ଏକେ ଏକେ କେତେ ଗଦସାରଣ ଶାମ୍ବ ଆଦି ଯେତେ ନନ୍ଦନ ପରସିଦ୍ଧି କୃତବର୍ମାର ତୁଲେ ଯୁଦ୍ଧ ଭାବେ ରହିଲା ଅନିରୁଦ୍ଧ ଏମନ୍ତେ ଗଲେ ଯୁଥ ଯୁଥ ଆରୋହୀ ଅଶୋକ ରଥ ନିଜ କଳତ୍ର ଘେନି ସାଥେ ଗମିଲେ କୁରୁକ୍ଷେତ୍ର ପଥେ ଇନ୍ଦ୍ର କି ମନର ଆନନ୍ଦେ ଯେସନେ ଘେନି ଦେବ ବୃନ୍ଦେ ଭାରତ ଭୂମି ରାଜା ଯେତେ ପୁତ୍ର କଳତ୍ର ଧନ ଯୁକ୍ତେ ଏମନ୍ତେ ଯେତେ ଚାରି ଦିଶେ ପ୍ରବେଶ କୁରୁକ୍ଷେତ୍ରେ ଦେଶେ ଜ୍ଞାନ ଅଜ୍ଞାନ ପାପ ଯେତେ ଦାନେ ଖଣ୍ଡିବେ ରାହୁ ଗ୍ରସ୍ତେ ସୁତାର୍ଥେ ସ୍ନାନ ଦାନ ଫଳେ ପାପ ତରିବେ ପୁଣ୍ୟ ବଳେ ଏତେ ବିଚାରି ସର୍ବେ ଯାଇ ମିଳିଲେ କୁରୁକ୍ଷେତ୍ର ଠାଇ ଗଗନେ ଗ୍ରହ ଦିବାକର ଦିବସେ ଦିଶେ ଅନ୍ଧକାର ଲୋଚନେ ଦିଶେ ରବିଗ୍ରାସ ସକଳେ ହୋଇଲେ ହରସ ଏମନ୍ତେ ରାହୁଗ୍ରସ୍ତ କାଳେ ପ୍ରଜାଏ ବସି ପୁଣ୍ୟ ବଳେ କରନ୍ତି ସ୍ନାନ ଦାନ ବିଧି ବେଦ ବଚନେ ଯେ ପ୍ରସିଦ୍ଧି ଗୋବିନ୍ଦ ଉପହାସ ଭୋଳେ ହରସେ ପଶି ତୀର୍ଥ ଜଳେ ବିପ୍ରଙ୍କୁ କରି ଭଗବାନ ଦେଲେ ସବଚ୍ଛା ଧେନୁ ଦାନ ବିପ୍ରଙ୍କୁ ପରି ଭଗବାନ ଦେଲେ ସବଚ୍ଛା ଧେନୁ ଦାନ ବିବିଧ ଅଳଙ୍କାର ଭରି କୋଟିଏ ଧେନୁ ଦାନ କରି ଅନ୍ନ ସୁବର୍ଣ୍ଣ ଧେନୁ ଦାନ ଆନନ୍ଦ ମନେ ଭଗବାନ ବିବିଧ ମତେ ଦାନ ଦେଇ ତୀରେ ବସିଲେ କୃଷ୍ଣ ଯାଇ ଏମନ୍ତେ ଜଣେ ଜଣେ ତୀର୍ଥେ ସ୍ନାନ ଦାନାଦି ଯେଝା ମତେ କରନ୍ତି ନିଗମ ବେଭାରେ ଏବେ ହୋ ଶୁଣ ରାଜା ଧୀରେ ତ୍ରେତା ଯୁଗରେ ଭୃଗୁ ରାମ ରାଜାଙ୍କୁ ବହି ଘୋରତମ ଦିଗ ବିଜୟ ପର୍ଶୁ ପାଣି ରାଜାଙ୍କୁ କୁରୁକ୍ଷେତ୍ରେ ଆଣି କୋପେ ଛେଦିଲେ ତାଙ୍କ ମୁଣ୍ଡ ରୁଧିର କରି ସାତ କୁଣ୍ଡ ରୁଧିର କୁଣ୍ଡେ ସ୍ନାନ କରି ପିତାଙ୍କୁ ତର୍ପଣେ ଉଧରି ତେଣୁ ହୋଇଲା ତୀର୍ଥ କଳ୍ପ ସ୍ନାନେ ହରଇ ସର୍ବ ପାପ ସେ କୁଣ୍ଡେ ପଶି ସର୍ବଜନେ ସ୍ନାନ ତର୍ପଣ ତୋଷ ମନେ ବିଷ୍ଣୁ ସନ୍ତୋଷେ ପୂଜା କରି ସନ୍ତୋଷ ଯେତେ ନର ନାରୀ ଯାଦବ ବଂଶେ ସେହି ମତେ
ସ୍ନାନ ସାରିଲେ ବିଧି ମତେ ଭୋଜନ ସାରି ଗଙ୍ଗା ମେଳେ ବସିଲେ ନାନା ବୃକ୍ଷ ମୂଳେ ଏମନ୍ତ କହିବି ମୁଁ କେତେ କୃଷ୍ଣର ପତ୍ନୀ ସୁତ ଯେତେ ବୃକ୍ଷଙ୍କ ମୂଳେ ବିରାଜନ୍ତି ଗଗନେ ଯେନେ ତାରା ପନ୍ତି ଏମନ୍ତେ ରାମ ହ୍ରଦ ତଟେ ରାମ ଗୋବିନ୍ଦର ନିକଟେ କୃଷ୍ଣର ଦର୍ଶନ ଆନନ୍ଦେ ଆସି ମିଳିଲେ ବନ୍ଧୁ ବୃନ୍ଦେ ମୁଖ୍ୟ ସନକ କର୍ଣ୍ଣ ଶଲ୍ୟ ବିଦର୍ଭ ଆଦି ଗୁରୁ ବଳ ସୁଦୟା କମ୍ବୋଜ କେକୟ ମନ୍ଦ୍ର ନୃପତ ଗବେଷୟ କେରଳ ଆଦି ନୃପ ଯେତେ କହିବି ଏକ ଏକ କେତେ ସୁହୃଦ ବନ୍ଧୁ ମିତ୍ର ଜନ ଅପରେ ଅନେକ ରାଜନ ନନ୍ଦ ଯଶୋଦାଦି କରି ଗୋପରେ ଯେତେ ନର ନାରୀ ଗୋପୀଏ କୃଷ୍ଣ ରୂପ ଦେଖି ଅଶ୍ରୁ ଗଳଇବେନି ଆଖି ଫୁଟିଲା ପଦ୍ମ ପରି ନେତ୍ର ନୀଳକୁଟିଳ ଦୃଷ୍ଟି ବକ୍ର କିୟ ବା ଦେବା ପଟାନ୍ତର ଯାହାର ମିଳେ ଦାମୋଦର ଲୋଚନେ ଦେଖି କଲେ ଧ୍ୟାନ ଅନ୍ତରେ କରିଆ ଲିଙ୍ଗନ ପୁରକ କଲେ ଲୋମରାଜି ପ୍ରେମ ଆନନ୍ଦେ ଚକ୍ଷୁ ବୁଜି କଣ୍ଠ କୁଣ୍ଠିତ ମଞ୍ଜୁ ବାଣୀ ତା ଦେଖି କୃଷ୍ଣର ତରୁଣୀ ସୁହୃଦ ଭାବେ କମେଳୟ କରନ୍ତି ଜଣେ ଜଣେ କୋଳ ସୁଖ ବିଚ୍ଛିନ୍ନ ମନ୍ଦ ହାସେ ଦୃଢ଼େ ଯନ୍ତ୍ରିତ ସ୍ନେହ ପାଶେ ନିବିଡ଼େ କୁଙ୍କୁମ ଲେପନ ଭାବେ ଲଗାନ୍ତି ସ୍ତନେ ସ୍ତନ ଭୁଜେ କରନ୍ତି ନେଇ କୋଳ ଅଶ୍ରୁ ପୂରିତ ବେନି ଡୋଳ ଏହି ପ୍ରକାରେ ବନ୍ଧୁ ଜନେ ଯେ ବିଧି ଯଥା ଅନୁମାନେ ଆଶିଷ ବଦନେ କରନ୍ତି କୁଳ କୁଶଳ ପଚାରନ୍ତି ଏକ ଆରେକ କହି କଥା ଆନନ୍ଦେ ହୋଇଣ ଏକତା କୃଷ୍ଣ ଭକତି ଭାବ ଘେନି ମିଳିଲେ ପାଣ୍ଡବ ଜନନୀ ଭ୍ରାତୃଭଗିନୀ ଜନ ଥାନ୍ତେ ପୁତ୍ର ପୌତ୍ର ଅନୁମତେ ପିତା ଜନନୀ ମୁଖ ଚାହିଁ ଭାଇ କାମିନୀ ମଧ୍ୟ ଥାଇ ଚାହିଣ ଗୋବିନ୍ଦ ଶ୍ରୀମୁଖ ଛାଡ଼ିଲେ ସର୍ବେ ମନେ ଦୁଃଖ ବସୁଦେବର ମୁଖ ଚାହିଁ ବୋଲଇ ଶୋକ ଭର ହୋଇ ଭ୍ରାତ ଏ ମୋହର ଜନ୍ମ ମନୁଷ୍ୟ ମଧ୍ୟହୀନ କର୍ମ କେତେ ଆପଦ ମୋତେ ହୋଇ ମୋତହୁଁ ଆନ କେବା ସହି ଏତେ ଆପଦେ ନ ସୁମରି ଅଭାଗ୍ୟ କର ମମରି ସୁହୃଦ ଜ୍ଞାତି ପୁତ୍ର ଭାଇ ପିତା ଜନନୀ ଯାର ଥାଇ ଆପଦେ ନ କରନ୍ତି ଚିନ୍ତା ତାହାକୁ ବାନଟି ବିଧାତା ଏମନ୍ତ କର୍ମ ମୋର ଲାଭ ତା ଶୁଣି ବୋଲେ ବାସୁଦେବ ଶୁଣ ଗୋ ମାତ ମୋ ବଚନ ଆମ୍ଭଙ୍କୁ ନ କର ନିନ୍ଦନ ଦେଖ ସଂସାରେ ଯେତେ ଲୋକ ଈଶ୍ୱର କ୍ରୀଡ଼ାର କନ୍ଦୁକ ଈଶ୍ୱର ଯନ୍ତ୍ର ମଧ୍ୟ ପଡ଼େ କାର୍ଯ୍ୟ କାରଣ ପଥ ହୁଡ଼େ
ईश्वर आज्ञा अनुमाते प्राणी भजन्ति नाना पथे कंस प्रतापे आम्भे तापी बुलिलु वन भूमि व्यापी पुणी मिलिलु निज देशे एसबु ईश्वर आदेशे कहन्ति व्यासंक नंदन श्री वासुदेव उग्रसेन जादव माने गौरवे पूजिले नृपति को भावे राजाए कृष्ण दर्शने पुणी पूजिले तो समने विराट पत्नी सुता सुत गोविंद समीपे आगत जाह्नवी सुत द्रोण गुरु अंबिका पुत्र महामेरु गांधारी घेनी सत पुत्र द्रौपदी तुले पंडु सुत शकुनी संजय विदुर ए आदि जेते अनुचर विराट तुले कुंत भोज भीष्मक लग्नाजित राज द्रुपद पुरुजित बेनी मिलिले धृष्ट केतु घेनी काशी नृपति धम घोष विशाल मिथिलार ईश मद्रक कैकेय भानु संगे नृपति युद्धा मनु सुशर्मा बालिकर मेले मिलिले युधिष्ठिर तुले 16,000 नारी समस्ते देखि नर हरि देखि विस्मित देव गणे नमिले कृष्णर चरणे राम गोविंद तो समने राजांकु बसाई आसने हे भोजपते तुम्भ जन्म संसार मध्य बड़ धर्म नाना प्रकार पूजा विधि पूजिले व्यवहार प्रसिद्धि आनंदे सर्व नृपवर जदंकु बोलंती मधुर जे हरि जोगिंकु दुर्लभ तुम्भंकु होइले सुलभ दृष्टि गोचर कृष्ण देखी निर्मल कल चर्म आखि पाद उदक शिरे घेनी पवित्र कर पुरतिनी सकल शास्त्र जार बाणी जगत तरे ताहा शुणी काल नल ए धरणी भावे उभूषित प्राय मणि जीवन पाई भारा नासे से जार चरण स्पर्शे एमंत प्रभु महाबाहु से आंभ चतुर्वर्ग हेउ तुम्भ दर्शने हास्य रस अनुगमन परिहास जोगी संभव पिंड दान नाना संपद बधान नकर पथे गृह बासे से हरि नित्य तुम्भ पासे स्वर्गाप वर्ग वांछा नाही जहा पाइल तो पिसाई एमंते राजांक वचन शुणी हसई उग्रसेन कहन्ति व्यासंकर बोला नंद जे कुरुक्षेत्रे थिला निज गोकुल आगमने मिलिला कृष्ण रसदने सकट साजी नाना मते अनेक परजा संगते नंदंकु देखि नृपराण उठिले तेजी निजासन
पिंड जेसने प्राण पाई उठिया नंदे संभाळई। नंद को देखी नृप बरे हृदय भिड़ंती स्नेह भरे। आनंदे उठी वसुदेव नंदर प्रिय मित्र भाव। नंद को आलिंगन करी बेने नयन बहे बारी। कंसर कृत केश जेते सबु सुमरी तार चिते। कृष्ण को घेनी रात्र काले जेमंते गमिला गोकुले। ताहा सुमरी अति स्नेह चित्त जड़ित माया मोहे। पासे जे थिले राम हरि नंद यशोदा पाद धरी। नमंती अति शोक भोले बसिले बेनिजन कोले। हृदय निरोपी दिव्य ज्ञाने दुख छाड़िल सुख मने। देवकी रोहिणी आनंदे भावे लगाई हृद हृदे। हृदरे करी आलिंगन बदनु न स्फुरे वचन। यशोदा देवी भुज धरी हृदय लगाई नर हरि। प्राण संधिरे स्नेह भरी निबिड़े आलिंगन करी। परम आत्मा निज सुख लभि छाड़िले मन दुख। राम को नंद कले कोल अश्रुभ होई बेनी डोल। बोलंती यशोदा को चाही किस उपमा देवी मुही। इंद्र पदवी सुख भजी के पारे तुम्भ ऋण सुझी। बेनी बालक तुम्भ घरे प्राणे पोषिल कंस डरे। राम गोविंद भाई बेनी तुम्भे जे पियर जननी। पालिल पुत्र हूँ अधिके तुम्भे जे धन्य तिने लोके। पोषिल पुत्र स्नेह घेनी तुम्भे जे तात मात बेनी। पथे न थिले चक्षु बेनी जेमंते न चलई प्राणी। कियाऊ संसार व्यवहार तुम्भर नाही परा पर। एमंत यशोदार तुले रोहिणी देवकी बसिले। सुण राजन चूड़ामणि आनंदे गोपर तरुणी। कृष्ण को देखी शोक भोले निरोपी नयन निश्चले। लज्जा उपेक्षी गोपी वृंद कृष्णर दर्शने आनंद। कृष्णर बदन देखंती चक्षु पलक न ढालंती। चाहंती कृष्ण सर्व अंग अग्नि की जैसने पतंग। कृष्णर प्रिय रूप भाव हृदय लोभिले गोपी सर्व। आनंद रूप भगवान अंतरे कले आलिंगन। लभिले निज प्रिय भाव जे हरि लक्ष्मी को दुर्लभ। गोपी भाव जानी हरि अनंत जोग माया करी। कही न देखे रूप डोले मिलिले गोपींकर मेले। पचारि गोपींक कुशल करंती जणे जणे कोल। बोलंती जगत मोहन कोमल गभीर वचन।
ଶୁଣ ଗୋ ସଖୀ ଜନେ ମୋର, ମୁଁ ଯେ ରହିଲି ମଧୁପୁର, ରହିଲି ନିଜ କର୍ମ ବସେ, ଭାରା ନିବାରିଣ ଶ୍ୱାସେ। ଅନେକ ଦିନ ନାହିଁ ଦେଖା, ମୁହିଁ ସେ ତୁମ୍ଭ ନିଜ ସଖା। ଈଶ୍ୱର ମାୟା ଏ ସଂସାରେ, ସଂଯୋଗ ବିଯୋଗ ତାହାରେ। ପବନେ ଯେହ୍ନେ ମେଘ ମାଳ, ଧରଣୀ ରେଣୁ ଶୁଷ୍କ ତୁଲ୍ୟ। କରଇ ସଂଯୋଗ ବିଯୋଗ, ଏମନ୍ତ ଈଶ୍ୱର ସଂଯୋଗ। ମୋହର ଭାବ ଯେ କରନ୍ତି, ମୋତହୁଁ ଭିନ୍ନ ସେ ନୁହନ୍ତି। ତୁମ୍ଭର ଭାଗ୍ୟ ଏ ସଂସାରେ, ଭାବେ ଭଜିଲ ମୋ ପୟରେ। ମୁହିଁ ସମସ୍ତ ପ୍ରାଣୀଙ୍କର, ଆବରି ଭିତର ବାହାର। କରଇ ସୃଷ୍ଟି ସ୍ଥିତି ଅନ୍ତ, ଯେହ୍ନେ ଜଡ଼ିତ ପଞ୍ଚଭୂତ। ଉଭୟ ମହିମା ମୋହର, ଜ୍ଞାନୀ ଜନଙ୍କୁ ଅଗୋଚର। ଏମନ୍ତ ପ୍ରଭୁ ଭଗବାନ, ଗୋପୀଙ୍କୁ କହି ତତ୍ତ୍ୱ ଜ୍ଞାନ। ଗୋପୀଏ କୃଷ୍ଣର ବଚନେ, ଫିଟାଇ ଜୀବର ବନ୍ଧନେ। ନିର୍ଲୋଭେ କୃଷ୍ଣ ମୁଖ ଚାହିଁ, ବୋଲନ୍ତି ଶିରେ କର ଦେଇ। ଭୋ ନାଥ ଶୁଣ ପଦ୍ମପାଦ, ଲଭିଲୁ ତୋ ଚରଣ ଭାବ। ତୋହର ଚରଣ ଅନନ୍ତ, ଯୋଗୀଙ୍କ ହୃଦେ ଅଚିନ୍ତିତ। ଅଗାଧ ମାୟାର ପ୍ରବୋଧ, ଭୋ ନାଥ ତୁମ୍ଭ ପଦ୍ମପାଦ। ସଂସାର ଅନ୍ଧକାର କୂପେ, ପୁଣି ତାପନ୍ତି ଦିବ୍ୟ ରୂପେ। ତୋ ପାଦ ପଦ୍ମ ଚକ୍ର ପାଣି, ତାହାର ତାରଣେ ନିଶୁଣି। ଏମନ୍ତେ ଗୋପୀଙ୍କୁ ନିସ୍ତାରି, ନିଜ ଆସନେ ବିଜେ କରି। ସେ ହରି ଚରଣ କମଳେ, ମୋ ମନ ରହୁ ଧ୍ୟାନ ବଳେ। ପାଇ ନ ପାଇ କଲି ଆସ, ବୋଲୋଇ ଜଗନ୍ନାଥ ଦାସ। ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପାରମହଂସ୍ୟାଂ ସଂହିତାୟାଂ 82 ଦଶମସ୍କନ୍ଧେ ଶ୍ରୀକୃଷ୍ଣ ବିଜये ତୀର୍ଥଯାତ୍ରାୟାं ଗୋପିକା ନିସ୍ତାରଣେ ନାମ 88ତମ ଅଧ୍ୟାୟ। 129ତମ ଅଧ୍ୟାୟ। ଶ୍ରୀ ଶୁକ ଉବାଚ। ବୋଲନ୍ତି ବ୍ୟାସ ମୁନି ସୁତ, ଶୁଣ ହେ ରାଜା ପରୀକ୍ଷିତ। ଅଖିଳ ଜନ ଗୁରୁ ହରି, ବ୍ରଜ କାମିନୀ ବୋଧ କରି। ଧର୍ମନନ୍ଦନ ତୁଲେ ଯେତେ, ସୁହୃଦ ବାନ୍ଧବ ସହିତେ। ତାହାଙ୍କୁ ଚାହିଁ ନନ୍ଦ ବଳା, ସେ ହରି ପୂର୍ଣ୍ଣ କାମ କଳା। ବନ୍ଧୁ କୁଶଳ ପ୍ରଶ୍ନ କଲେ, ଆନନ୍ଦେ ମନ କୁମୋହିଲେ। କୃଷ୍ଣ ବଚନ ଶୁଣି କର୍ଣ୍ଣେ, ଆନନ୍ଦ ମନେ ବନ୍ଧୁ ଜଣେ। କୃଷ୍ଣର ପାଦ ପଦ୍ମ ଚାହିଁ, ତାହାଙ୍କ ଦେହେ ପାପ ନାହିଁ। ବୋଲନ୍ତି ସ୍ନେହ ଗଦ ଗଦେ, ଚିତ୍ତ ନିବେଶୀ ପଦ୍ମ ପାଦେ। ଭୋ ନାଥ ଶୁଣ ହୃଷିକେଶ, ତୋହର ପାଦ ପଦ୍ମ ରସ। ମହତ ମୁଖ ଝରେ ନୀତି, ଯେ କର୍ଣ୍ଣ ପୁଟେ ତା ପିଅନ୍ତି। ନିତ୍ୟ ପିଅନ୍ତି ଦେହ ଧରି, ଯେଡ଼େ ଅଜ୍ଞାନୀ ଲୋଭେ ହରି। ତାର ଶୁଭ ଫଳ କାହିଁ,
पुणे बोलती कृष्ण चाहे भवनाथ शुण पूर्ण काम निर्मल तोर आत्मा धाम माया अंकुर तु प्रकाश जार स्मरणे जाई नाश आनंद सुख सिंधु नाव आकर्ण आकंठित भाव काल सर्जित मायाकृति निगमे जही विश्रामंती से रूप छाड़ी जनहिते तू देहवंत ए जगते निज परम हंस गति आंभर तोर पादे मती बोलती व्यासंक नंदन शुण हे परीक्ष राजन एमंत जने स्तुति भणी उत्तम जन शिखामणि सकले देखी नर हरि वृष्णि अंधक कुरु नारी आनंदे बसी मन सुखे कहती कृष्ण कथा मुखे एक आरेक मुख चाहि त्रैलोक्य तरे जहा गाई कृष्णर बधू गणे चाहि द्रौपदी हर से बोलोई हे बोई दर्भी रूपशिले हे जाम्बवती कौशल्ये हे सत्यभामा रविसुते सत्यालक्षणा भद्रा जेते केमन्ते कृष्ण कुबरिल ए माया भवु निस्तरिल कह श्रवणे इच्छा मोर केमन्ते कृष्ण तुम्भवर एमन्ते द्रौपदी वचने रुक्मिणी कहे तो समने रुक्म जे मोर ज्येष्ठ भाई शिशुपाळकु देवा पाई मंगल लग्ने बरबरी राजाए शस्त्र मान धरी मोते आवरी राजपथे अनेक नर नारी साथे एमन्ते प्रभु चक्रपाणी विजय वीर शिखामणि मोते हरिले एकारथे सिंह जेसने मेष जोथे तार आश्रित पद्म पादे मोचित सेबु अप्रमादे कही हरस कृष्ण भामा शुणी बोलई सत्यभामा मोहर पिता सक्राजित बने शुणिला भातृहस्त मने विचारी पुणी पुणी कृष्ण मागिले मोते मणि मुझे न देली लोभ बसे तेणु गोविंद अविश्वासे मो भ्राता बने संहारिला एमन्ते अपवाद देला कृष्ण मिलिले बन घरे ए अपवाद मार्जिबारे रुक्ष जाम्भव युद्धे जिणी मणि आनिले चक्रपाणी।
ପିତା ମୋ କଣ୍ଠେ ମଣି ଦେଲା, କୃଷ୍ଣ ଚରଣେ ସମର୍ପିଲା। ଏଣୁ ମୁଁ କୃଷ୍ଣର ଯୁବତୀ, ତା ଶୁଣି ବୋଲେ ଜାମ୍ବବତୀ। ଏ ମଣି ହେତୁ ନରହରି, ମୋ तात ସଙ୍ଗେ ଯୁଦ୍ଧ କରି। ନବତ୍ରି ଦିନ ମହାଘୋର, ଯୁଦ୍ଧେ ହାରିଲା ପିତା ମୋର। ଗଦା ପ୍ରହାରେ ତନୁ କ୍ଷୀଣ, ପରୀକ୍ଷେ ଜାଣି ବିଷ୍ଣୁ ଚିହ୍ନ। ଜାଣିଲା ଏ ମୋ ନିଜ ନାଥ, ରଘୁନନ୍ଦନ ସୀତାନାଥ। ନିଜ ଅପରାଧ ବିଚାରି, ମଣି ମୋହର କଣ୍ଠେ ଭରି। ଗୋବିନ୍ଦ ପାଦେ ଦେଲାଣି, ଏଣୁ ମୁଁ କୃଷ୍ଣର ଘରଣୀ। ଏ କଥା ଜଗତେ ପ୍ରସିଦ୍ଧି, ତା ଶୁଣି ବୋଲଇ କାଳିନ୍ଦୀ। ପିତା ବଚନେ ଘୋର ବନେ, ତପ କଲଇଁ ତୋ ସମନେ। ଅଭୟ ପାଦେ ସେବାସେ, ତା ଶୁଣି କୃଷ୍ଣ ମୋର ପାଶେ। ଅର୍ଜୁନ ପେଶି ମୋତେ ଆଣି, ବିଭା ହୋଇଲେ ଚକ୍ରପାଣି। ଶୁଣ ଗୋ ଦ୍ରୁପଦ କୁମାରୀ, ମୋ ପିତା ସ୍ୱୟଂବର କରି। ଅନେକ ଥିଲେ ରାଜା ଗଣେ, କେତେ କହିବି ଜଣେ ଜଣେ। ଗୋବିନ୍ଦ ଆସି ନୃପ ମେଳେ, ସମରେ ମିଳି ବାହୁବଳେ। ମୋତେ ହରିଲେ ଏକାରଥେ, ସିଂହ ଯେ ଶନେ ଶ୍ୱାନ ଯୁଥେ। ହରିଙ୍କୁ ନିଜ ଭାବ ବଳେ, ମୋ ଭ୍ରାତୃଗଣେ ମୋର ଛଳେ। କୃଷ୍ଣର ତୁଲେ କଲେ ଗଣ, ତାହାଙ୍କୁ ଜିଣି ତତକ୍ଷଣ। ମୋତେ ଆଣିଲେ ଶ୍ରୀନିବାସେ, ନିଜ ଚରଣେ ସେବାସେ। ସେ ପାଦ ପଦ୍ମ ମୋର ସେବା, ହେଉଏ ମନ୍ତ ଆଜ୍ଞା ଦେବା। ନିଭୃତେ ଭଦ୍ରାର ବଚନେ, ସତ୍ୟା ବୋଲଇ ତୋ ସମନେ। ମୋ ପିତା ଭୁବନେ ପ୍ରଚଣ୍ଡ, ଥିଲେ ଗୋବୃଷ ସପ୍ତ ଷଣ୍ଢ। ଅତି ସୁତୀକ୍ଷ୍ଣ ଶୃଙ୍ଖ ସୁର, ଦେଖି ଡରନ୍ତି ସୁର ନର। ତାହାଙ୍କୁ ନିଜ ପୁରେ ଥୋଇ, ଘୋଷଣା ଚଉଦିଗେ ଦେଇ। ରାଜାଙ୍କ ବଳ ପରୀକ୍ଷାର୍ଥେ, ରତ୍ନେ ଖଚିତ କଲା ମତେ। ଏ ସପ୍ତ ଷଣ୍ଢ ବାହୁବଳେ, ଯେ ବାନ୍ଧି ପାରେ ଏକା ବେଳେ। ଏ କନ୍ୟା ହୋଇବ ତାହାର, ସତ୍ୟ ବଚନ ଏ ମୋହର। ତା ଶୁଣି ନୃପତି କୁମରେ, ମିଳିଲେ ମୋ ପିତା ରାଜ୍ୟରେ। ଭଏ ଭାଜିରେ ସର୍ବନୃପେ, ବୃକ୍ଷେ ନ ବାନ୍ଧି ମନସ୍ତାପେ। ହେମନ୍ତେ ପ୍ରଭୁ ବନମାଳି, ବେଗେ ମୋ ପିତା ପୁରେ ମିଳି।
से सप्त वृक्ष एका बेले बंधन कले बाहुबले छाग बालक राजपथे दानवे बांधती जे मन्ते ए मन्ते वृष बंदी करी मोते लभिले नरहरी पथे समरे राजा जिणी द्वारका नेले चक्रपाणी से हरि पद्म चरण रे मोचित सेबु निरंतरे जार शरणे नाही बाधा ता शुणे बोले मित्र बिंदा मो पिता मातुल कुमार चित्ते बरिला मोते वर कृष्ण को आनी निजपुरे विवाह देला सुहृदरे शुण द्रौपदी मन देई मोहर मन कृष्ण तही बड़ खोहिणी सहिते सखा समेते देला मते से हरि पाद मोर कर्मे स्मरण हेउ जन्मे जन्मे ए भव मध्ये मोर जन्म अर्जित कर्मे पाई श्रम से कृष्ण पादे सेवा हेउ ए मोर भाव भ्रम जाऊ ए मन्ते शुणी सर्ववाणी लक्षणा कहे परिमाणी शुण गोधर्म सुतराणी मोर विवाह कर्म बाणी नारद मुनि शुद्ध चेता कृष्णर जन्म कर्म कथा नित्य कहती मोर पासे ता शुणी मन मो विश्वासे जाहार पादे लोभ करी लक्ष्मी जे भुजे अछि धरी लोकपालंकु करी दूर से बई कृष्णर पयर से पादे रहिला मो चित्त क्षण क्षण के मोहगत मन वचन कृष्ण पादे कंठ मो शोक गद गदे मोर पियर हृदय सेन क्षण के जानिला मो मन स्वभावे दुही तावत्सल पुण्य पवित्र जार कूल उपाय कला मोर अर्थे शुण कहिबी एक चिते भोदेवी तोर स्वयंवरे जे मन्ते द्रुपद नगरे लाख भियाण पार्थ छळे मत्स्य संकाश कुंभ जळे वस्त्र आच्छादी 10 दिशे धनुस्तापिला कुंभ जळे ता शुणी नृपति कुमरे मिलिले मो पिता नगरे जानती अस्त्र शस्त्र तत्व स्वगुरु तुले उपगत
ଚାରି ଦିଗରେ ଯେତେ ରାଜା ଦେଖି ମୋ ପିତା କଲା ପୂଜା, ପୂଜିଲା ନାନା ଉପହାରେ, ଯାହାକୁ ଯେ ମନ୍ତ ବ୍ୟବହାରେ। ସକଳ ମିଳି ଲାଖ ତଳେ, ଧନୁସନ୍ଧାନ ବାହୁବଳେ। କେ ଧନୁ ନ ପାରନ୍ତି ତୋଳି, କାମୁଖରୁ ଧୀର ନିକିଳି। କେ ଗୁଣ ଦେଇ ନ ପାରନ୍ତି, କେହୁଡ଼ି ଭୂମିରେ ପଡ଼ନ୍ତି। କେ ଧନୁ ହୁଳେ ଧନୁ ତାଡ଼ି, ପଡ଼ନ୍ତି ଧନୁ ହୃଦେ ମାଡ଼ି। ମାଗଧ ଆଦି ବୀର ଯେତେ, ଧନୁ ସାଧନ ଗୁରୁ ମତେ। ଥିଲେ ଯେ ଭୀଷ୍ମ ଦୁର୍ଯ୍ୟୋଧନ, ରବିନନ୍ଦନ ବୀର କର୍ଣ୍ଣ। ମୀନର ନ ଦେଖିଲେ ସ୍ଥାନ, ତା ଦେଖି ଉଠିଲା ଅର୍ଜୁନ। ଧନୁଆ ମଞ୍ଚି ଦୃଢ଼ ମୁଷ୍ଟି, ଊର୍ଦ୍ଧ୍ୱେ ନାରାଚ ଅଧୋ ଦୃଷ୍ଟି। ମତ୍ସ୍ୟ ଆଭାସ ଦେଖି ଜଳେ, ବାଣ ଛାଡ଼ିଲା ଅନ୍ତରାଳେ। ମତ୍ସ୍ୟ ନ ଲାଗି ବାଣ ଗଲା, ଲାଜେ ଅର୍ଜୁନ ବାହୁଡ଼ିଲା। ଏମନ୍ତେ ସକଳ ରାଜନ, ଲାଜ ନିବୃତ୍ତେ ଆଗମନ। ରାଜାଙ୍କ ମନ ଭାଙ୍ଗ ଦେଖି, କେହି ନଇଲେ ଧନୁ ଦେଖି। ଏମନ୍ତେ କୋମଳ ଲୋଚନ, ଧନୁ ମନ୍ଦିରେ ଆଗମନ। ଲୀଳାଏ ବାମ କର ଧରି, ଗୁଣ ଟଙ୍କାରେ ନାଦ କରି। ନାରାଚ ତୋଳି ଧନୁ ଧରି, ଅଧୋବଦନେ ନରହରି। ମତ୍ସ୍ୟକୁ ଚାହିଁ କୁମ୍ଭ ଜଳେ, ବାଣ ଛାଡ଼ିଲେ ବାହୁବେଳେ। ନାରାଚ ତେଜେ ମୀନ ଗୋଟି, ତଳେ ପଡ଼ିଲା ଚକ୍ଷୁ ଫୁଟି। ଚାହାନ୍ତି ଅଇରିଶ କଳେ, ବିବୁଧେ ଗଗନ ମଣ୍ଡଳେ। ଦୁନ୍ଦୁଭିବାଦ୍ୟ ନାଦ କଲେ, ଜୟ ଶବଦ ମୋହିତଳେ। ହରଷେ ଭୋଳ ସୁରଗଣ, ଆନନ୍ଦ ସବୁଙ୍କର ମନ। ଶୁଣ ପଞ୍ଚାଳି ଶୁଦ୍ଧ ଚିତ୍ତେ, ତହିଁ ମୁଁ ମିଳିଲି ଯେ ମନ୍ତେ। ଗଭୀର ନୂପୁର ଶବଦେ, ସ୍ୱର୍ଣ୍ଣ ପାହୁଡ଼ ବେନି ପାଦେ। କରେ ନିର୍ମାଣ ରତ୍ନମାଳ, ମୋହନ ଭୁବନ ମଣ୍ଡଳ। ବିବିଧ ପାଟ ବସ୍ତ୍ର ପିନ୍ଧି, କବରୀ ଭାରେ ପୁଷ୍ପ ବାନ୍ଧି। ଅଳପ ଲାଜେ ମନ୍ଦ ହାସେ, ମୁଖ ଚାହିଁଣ ରଙ୍ଗର ସେ। ନିକଟେ ଦେଖି ବନମାଳି, ଲଜ୍ଜାକୁ ଛାଡ଼ି ମୁଖ ତୋଳି। ନୀଳ କୁନ୍ତଳ ସୁକପୋଳେ, ରତ୍ନ କୁଣ୍ଡଳେ ଗଣ୍ଡସ୍ଥଳେ।
শিশির ত্রাসে মুখ সাজে কটাক্ষ লোচন বিরাজে দেখন্তি সকল রাজন निर्मल विशाल लोचन लो सखी दूर कर लाज सिरे मुदेली बेनी भुज कृष्णर देहे मन मोर रंगे देखंती सुर नर शंख शबद जय नादे माला मुदेली कृष्ण हृदे मृदंग पट हसबदे दुंदुभि आदि वाद्य नादे रंगे नाचंती नारी गणे गीते सुस्वर वाद्य स्तने एमंते कृष्ण को बरी राजाए देखी युद्ध करी मो रूप देखी असंभाळ युद्ध आरंभी कले गोळ ता देखी प्रभु बनमाली उत्तम रथे मोते तोली सन्निधे देखी रण सज रथे होइले चतुर्भुज सारंग धनु धरी हस्ते सिंह जैसने गज जुथे रत्न विमान जन मोहे दारुक विष्णु तेजे बाहे देखंती सर्व राजा गण युद्धे जिणिले नारायण शुण पंचाली एक मने मृगंक मध्य सिंह जन्हे कहते हैं राजा राजपथे रुंधिले अति बलवन्ते सज्जित होई धनु धरी रहिले कृष्ण को आवरी सिंह जैसने गज जुथे माइले राजा राजपथे कृष्ण सारंग धनुर्बाणे रणे जिणिले राजा गणे बाहु चरण कंध छिड़ी पड़िले रण भूमि माड़ी ठोकाए प्राण श्वासे पढ़ाई गले नाना देशे समरे जिणी बनमाली विजय कले कुशस्थली अति सुंदर अलंकृत ध्वजंकुश नाना चित्र नाना तोरण रथ सहे देखिवा जन मन मोहे से कुशस्थली दिव्य भूमि आत्मा सोईछे जही जनी पितामहर विवाह काले बंधु बांधव ज्ञाति मेले पूजिला नाना उपहारे अन्न भोजन सुबे भारे अनेक दास दासी धन बाजी कुंजर बहु सैन्य विविध धन
ବସ୍ତ୍ର ଆଣି ଦେଲାକ ସର୍ବ ପରିମାଣି। କୃଷ୍ଣଙ୍କୁ ଯୌତୁକ ଦେଲା ଅନେକ ଭକ୍ତି ଭାବ କଲା। ଯେ ହରି ନିଜ ଧର୍ମ କର୍ମ ମହାମହିମ ପୁଣ୍ୟ କାମ। ସେ ହରି ପାଦ ପଦ୍ମ ତଳେ ମୋ ନିଜ ସଖୀ ସଙ୍ଗ ମିଳେ। ତାହାର ଗୃହ ବାସ ସଙ୍ଗେ ନିର୍ଭୀକ ଚିତ୍ତ ଅନୁରାଗେ। ତାର ସେବାରେ ଚିତ୍ତ ରହୁ ସେ ପାଦ ସେବି ଦିନ ଯାଉ। ଏମନ୍ତେ ଲକ୍ଷଣ ବଚନେ 16,000 ନାରୀ ଗଣେ। ଶତାଧିକ ଶେଷ ଭାବେ ହସି କହନ୍ତି ପ୍ରିୟ ଭାବେ। ଭୂମି ନନ୍ଦନ ମହାବୀର ଦୁର୍ଜୟ ନାରକାସୁର। ଦିଗ ବିଜୟ ବୀରମଣି ଅନେକ ରାଜ କନ୍ୟାଣୀ। ନିଜ ନଗରେ ଥିଲା ଭରି ସମରେ କୃଷ୍ଣ ତାକୁ ମାରି। ଆମ୍ଭଙ୍କୁ ବନ୍ଦୀ ମୁଖ୍ୟ କରି ଆଣିଲେ ପ୍ରଭୁ ଦଇତାରି। ଘୋର ସଂସାର ମାୟା ଦ୍ୱନ୍ଦ ଧ୍ୟାନ ଛେଦଇ ଯାର ପାଦ। ସେ ହରି ଆମ୍ଭ ହୃଦ ଜାଣି ଉଦ୍ଧବ ନିଜ ଘରେ ଆଣି। ଆମ୍ଭେ ହୋଇଲୁ ତାର ଦାସୀ ଅଭୟ ପାଦ ପଦ୍ମେ ଆସି। ସ୍ୱଭାବେ ଆତ୍ମା ରାମ ସେହି ତାହାର ଆଦି ଅନ୍ତ ନାହିଁ। ଶୁଣ ସାଧବୀ ଆମ୍ଭବାଣୀ ଚିତ୍ତେ ଯେମନ୍ତେ ପରିମାଣି। ସମାଜପୁର ରାଜଭୋଗ ଶୁଦ୍ଧ ସୁରମ୍ୟ ସାଧ୍ୟ ଯୋଗ। ବିରାଜେ ବ୍ରହ୍ମ ତେଜ ଶୋଭା ଆନନ୍ଦେ ବୈକୁଣ୍ଠ କିବା। ଏଣେ ଆମ୍ଭର ନାହିଁ ଇଚ୍ଛା ଅଭୟ ପାଦ ପଦ୍ମେ ଦୀକ୍ଷା। ଶ୍ରୀକୃଷ୍ଣ ପାଦ ପଦ୍ମ ଧୂଳି କୁଟ କୁଙ୍କୁମେ ଆମ୍ଭେ ବୋଳି। ତେଣୁ ସୁଗନ୍ଧ ଅତି ସ୍ଫୁରେ ନିତ୍ୟ ବହିଅଛୁ ତାହାରେ। ଯେ ପାଦ ସମ୍ପାଦନ ତିନି ବାଛନ୍ତି ଗୋପାଳ ଯୁବତୀ। ଯେ ପାଦ ସମ୍ପାଦନ ନୀତି ବାଛନ୍ତି ଗୋପାଳ ଯୁବତୀ। ସେ ପାଦ ପଦ୍ମ ଆମ୍ଭ ଚିତେ ସ୍ମରଣ ହେଉ ଅବିରତେ। କୃଷ୍ଣ ମହିମା ଅଗୋଚର ମୁକିତ କୋଟି ଅନ୍ତର। ଏଣେ ହୋଇଲି ଅପରାଧୀ ଯେହ୍ନେ ଗଗନେ ଲାଖ ବିନ୍ଧି। ସୁଜନେ ଶୁଣ ହରିରସ ମୁଁ ତୁମ୍ଭ ଚରଣର ଦାସ। ବୋଲଇ ଦାସ
जगन्नाथ गीत विनोदे भागवत इति श्रीमद्भागवते महापुराणे पारमहंस्यां संहितायां वैयासिक्यां दशमस्कन्धे राहुग्रस्ते तीर्थयात्रायां श्रीकृष्ण विनोदे द्रौपदी कृष्णवधू कथने नाम 89तमोऽध्याय।